ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཅིག་ཀུན། ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་མཛད་སྒོ་ཞིག་གི་སྐབས་གླེ་ཨེས་ཨེན་ཨེམ་སྨན་ཁང་ངི་ནང་མལ་ས་90ཅན་ནི་པེ་ཌི་ཡ་ཊིག་ཨའི་སི་ཡུ་ཝོར་ཌི་ཕི་ཡ་མིང་ཐོ་བོར་ར་མཛད་དེ་ནོག། རང་སྐྱོང་ཚོགས་པ་གླེ་སྡེ་དཔོན་ནི་དེ་རིང་སས་ཊེ་ནེ་བལ་ཝེསྚ་མེ་ནེཇ་མེནྚ་ཏི་སྐོར་ལ་འབྲེལ་ཡོད་ཀུན་དང་པོ་ཚོགས་པ་ཞིག་འབོད་དེ་མཛད་དོག། ཡང་གླེ་དང་ཀར་གིལ་རྫོང་གཉིས་ཀའི་ནང་ལོ་18དེ་སང་ཆུང་ངུན་ཕྲུ་གུ་གུན་ནི་གཟུགས་པོའི་སྟོབས་རྒྱས་ཅུག་ཅེས་སི་ཕི་ཡ་ཨི་མུ་ནི་ཊི་བུ་སི་ཊར་སྒྲིག་རིམ་མི་འགོ་འཛུགས་མཛད་དེ་ཡོད་དེ་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་མཛད་སྒོ་ཞིག་གི་སྐབས་ཨེས་ཨེན་ཨེམ་སྨན་ཁང་ངི་ནང་མལ་ས་90ཅན་ནི་པེ་ཌི་ཡ་ཊིག་ཨའི་སི་ཡུ་ཝོར་ཌི་ཞིག་གི་མིང་ཐོ་བོར་ར་མཛད་དོག། འི་སྐབས་སྐུ་ཞབས་མ་ཐུར་རི་ལོ་18དེ་སང་ཆུང་ངི་ཕྲུ་གུ་གུན་ནི་གཟུགས་པོའི་སྟོབས་རྒྱས་ཅུག་ཅེས་དང་འབྲེལ་ཏེ་ཨི་མུ་ནི་ཊི་བུ་སི་ཊར་སྒྲིག་རིམ་ཞིག་ཡང་འགོ་འཛུགས་རྟེན་འབྲེལ་མཛད་དོག། མཛད་སྒོ་གསུང་བཤད་སལ་ལིན་ཅིག་སྐུ་ཞབས་མ་ཐུར་རི་ལ་དྭགས་པོ་མགྱོགས་པ་ཀོ་ཝིཌ་19ནི་ཌོས་གཉིས་པ་བཏང་ཚར་མཁན་ནི་དབུས་གཞུང་མངའ་སྡེའི་ཚུལ་ལ་ཁྱབ་བསྒྲགས་ཆ་ཅེས་ཨིན་ནོག་མོལ་ཏོག། འི་སྐབས་ཁོང་ངི་ཀོ་ཝིཌ་དི་བརྟག་དཔྱད་མང་པོ་ཆ་ཅེས་པོའི་བཞག་སྟེ་ལ་དྭགས་པོ་ཀོ་ཝིཌ་ནད་ཡམས་ནེ་སྐྱོབ་ཐུབ་སྟེ་ཨིན་ནོག་མོལ་ལིན་ཅིག། མ་འོངས་པའི་དུས་ལ་སྨན་དཔྱད་གུན་མོ་བཱའིལ་དང་ཊེ་ལི་མེ་ཌི་སིན་ནི་ལྡན་ནི་ཀ་བརྒྱུད་དེ་མཛད་ཉན་ཅེས་ཨིན་ནོག་མོལ་ཏོག། ཨིན་ན་དུས་ལ་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། ལབ་སྟོན་པ་ཨུ་མང་ནེ་རུ་ལ། ཁམས་བདེ་དྲུང་ཆེ་ཌོག་ཊར་པ་ཝན་ཀོཊ་ཝལ་དང་ཁམས་བདེ་ངེས་སྟོན་པ་ཌོག་ཊར་ཕུན་ཚོགས་དབང་ཕྱུག་གུན་ཡང་གསུང་བཤད་སལ་ཏེ་ཨིན་ནོག། Whether it is the doctors, whether it is nurses, whether it is safai karmachari, whether it is oxygen ཨིན་ན་ཙོགས་ལ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་དེ་རིང་ཀར་གིལ་ལི་ནང་ཨི་མུ་ནི་ཊི་བུ་སི་ཊིང་སྒྲིག་རིམ་མི་འགོ་འཛུགས་རྟེན་འབྲེལ་མཛད་དོག། हमारे पूरे कंट्री में, पूरे वर्ल्ड में जो अभी कोविड-19 के में जो सारे मुब्तला हो रहे हैं, तो बच्चे जो, वो बच्चे इजीली जो है वो इस बीमारी का शिकार हो सकते हैं। तो एलजी साहब ने sir, director health साहब से एक बात कही कि क्या कुछ ऐसा है, जब तक वैक्सीन आएंगे तब तक हम कुछ बच्चों के इम्यूनिटी को बूस्ट करने के लिए हम ऐसा प्रोग्राम तैयार करें कि इनको थोड़ा कम से कम हम इम्यूनिटी इनका बूस्ट हो जाए। तो डायरेक्टर हेल्थ की तरफ से सर और through proper channel उन्होंने ये डिसाइड किया था सर कि हम जो है पीडियाट्रिशियन से और बाकी स्टेक होल्डर्स से जो है मीटिंग करके हम एक ऐसा प्रोग्राम बनाएंगे कि हम इसमें जो है क्या कर सकते हैं। अगर हम ग्राफ देखते हैं पूरे इंडिया का, तो यूटी लद्दाख जो है टॉप पे है अभी आज के डेट में। तो ये सब जो है आप लोगों का मेहनत है, सबका मेहनत है, काफ़ी सबने इसमें योगदान दिया है। और बाकी कुछ जो बचे हुए हैं आपका सेकंड डोज में हो या प्लस་18 हो, उसको भी कवर करने में। ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་སྐྱོང་ནང་སས་ཊེ་ནེ་བལ་ཝེསྚ་མེ་ནེཇ་མེནྚ་ཡང་ན་འཕྲོ་བརླག་ག་ཆ་མཁན་ནི་ཅ་ལག་གུན་སྟན་ཇི་ཅན་ནི་སེལ་ཐབས་དང་མཉམ་པོ་མེད་མཁན་ཅོ་ཅེས་འི་ཐོག་ག་ལས་ཅོ་མཁན་ཨར་བན་ལོ་ཀལ་བོ་ཌིས། ཨེག་ཛེ་ཀུ་ཊིབ་ཨོ་ཕི་སར། མུ་ནི་སི་པལ་ཀ་མི་ཊི་གླེ་དང་ཨི་ཀོ་ཀོན་སལ་ཊེནྚ་གུན་དང་མཉམ་པོ་ཚོགས་པ་ཞིག་ཚོགས་ཏོག། ཚོགས་པའི་སྐབས་ཨི་ཀོ་ཀོན་སལ་ཊེནྚ་གུ་རུ་དత్త་ཏེན་དུལ་ཀར་དང་བྷ་རད་ཤྲི་ནི་ཝཱ་སན་གཉིས་ཀས་བོམ་གཱར་ཌེན་ནང་ཡོད་མཁན་ནི་ལོ་མང་པོའི་ཁྱིམ་ས་ཆག་ཆོག་གུན་མེད་མཁན་ཅོ་ཅེས་སི་སྐོར་ལ་པ་ཝར་པོའིནྚ་པྲེ་ཛེན་ཊེ་ཤན་བརྒྱུད་དེ་སྟན་ན་མཛད་ཏོག། ཨིན་ན་དུས་ལ་སྡེ་དཔོན་ནི་དཀའ་ལས་ཆ་ཆུང་ཡོད་མཁན་དང་ལ་དྭགས་སི་ཁོར་ཡུག་དང་བསྟུན་ཏེ་བེལེག་ཧོལ་མ་ཤིན་ནི་ལས་ཅོ་ཅེས་སི་ཚིར་ཀ་སྐྱར་ནེ་གཟིགས་དགོས་ཤེས་ཡོད་མཁན་བེ་ཀ་ཤུགས་རྒྱབ་པ་མཛད་ཏོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་མདང་སིལ་མོའི་འཛིན་གྲྭ་12པའི་སློབ་གྲྭ་ཁང་ངི་ཕི་ཡ་བཱས་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་སྟིང་ནེ་གཞུང་ངི་འི་སློབ་གྲྭ་ཁང་ངི་སློབ་ཕྲུག་གུན་ལ་ཊེབ་ལེཊ་གུན་བགོས་ཏེ་སལ་ཏེ་ནོག། या बटालिक के बच्चे जो 9th और 10th में हैं, वो मुझे लगता है चुलीचंद में ही एडमिशन लेंगे, जिसकी वजह से हमारे बस पे जो है लोड कम होगा। अगर हमारे बस की वजह से हमारा इनरोलमेंट बढ़ता है, वो हम इंशाल्लाह देखेंगे आने वाले दिनों में। अगर रोल बढ़ता है और बस में कैपेसिटी कम होता है, तो हम जरूर बढ़ाएंगे और भी हम आपको बस दे देंगे। लेकिन हमारे ལ་དྭགས་གཞུང་མངའ་སྡེའི་གྲོང་སྤྱི་པདྨ་དབང་མོས་རང་ངི་ཞག་གཉིས་སི་གཟིགས་སྐོར་རི་སྐབས་བདེ་སྐྱིད་བོགས་མདངས་དང་ཏུར་ཏུག་གུན་ནི་ཨང་གན་ཝ་ཌིའི་གཙོ་གནས་གུན་ནི་གཟིགས་སྐོར་མཛད་དེ་ནུབ་ར་ཡུལ་ལྗོངས་སི་ནང་ཨང་གན་ཝ་ཌིའི་གཙོ་གནས་གུན་ནི་ལས་ཅོ་ཅེས་སི་ཚིར་ཀ་གུན་ནི་ལྟ་རྟོག་ཚད་ལེན་མཛད་དོག། རང་ངི་ནུབ་ར་ཡུལ་ལྗོངས་སི་གཟིགས་སྐོར་རི་སྐབས་ཁོང་ངི་ཚེས་14་ཞག་གོ་མེན་ཌིག་རི་ཀོ་ལེཇ་ནུབ་རའི་གཟིགས་སྐོར་མཛད་དེ་ཕེ་ཀལ་ཊི་དང་སློབ་ཕྲུག་གུན་དང་མཉམ་པོ་ཞལ་འཛོམས་མཛད་དོག། གཟིགས་སྐོར་རི་སྐབས་ཁོང་ངི་སི་པེ་ཤལ་ཌི་ཝེ་ལོབ་མེན་ཊ་པྲོ་གྲམ་མི་པྲོ་ཇེཀ་ཊི་ནང་ལོགས་ཀ་ཌིག་རི་ཀོ་ལེཇ་ནུབ་རའི་ནང་གསར་བཞེངས་ཡར་རྒྱས་སི་ལས་འགྲུལ་ལིན་ཡོད་མཁན་བོའང་ལྟ་རྟོག་ཚད་ལེན་མཛད་དོག། འི་སྐབས་ནུབ་རའི་ཌིག་རི་ཀོ་ལེཇ་སི་སློབ་སྤྱི་ཌོག་ཊར་ཚེ་དབང་དངོས་གྲུབ་བི་ཀོ་ལེཇ་སི་དཀའ་ལས་བར་དོ་གུན་ཞིབ་གསལ་གྲོང་སྤྱིའི་མདུན་ལ་བོར་ར་མཛད་དོག། ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་ལ་དྭགས་སི་ནང་ང་མདང་ཡང་ཀོ་བིཌ་19་ནི་ནད་པ་སོ་མ་དྲུག་ངོ་རྟགས་སོང་སྟེ་ནོག། ཡང་འི་ནད་པ་གུན་གླེ་རྫོང་ནེ་ཨིན་ནོག། འི་བོའི་ཁྲོད་ལ་དྭགས་པ་གཅིག་དང་ཕི་ལོག་པ་ལྔ་ཐེ་སྟེ་ནོག། མདང་ལ་དྭགས་སི་ནང་ང་ནད་པ་བཞི་རྒྱལ་ཁ་ནེ་ཁྱབ་བསྒྲགས་བཅོས་ཏེ་ཨིན་ནོག། ཡང་ལ་དྭགས་སི་ནང་ང་དག་སའི་རིང་ལ་ཀོ་བིཌ་19་ནི་ནད་པའི་གྲངས་ཀ་82་ཡོད་དེ་ནོག། ཀ་བོའི་ནང་ང་མང་ཆེ་ནད་པ་64་གླེ་རྫོང་ནེ་དང་ནད་པ་18་ཀར་གིལ་རྫོང་ནེ་ཨིན་ནོག། འི་ནད་པ་གུན་ནི་ཁྲོད་ནེ་ནད་པ་གསུམ་མ་ཀོ་བིཌ་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཡོད་དེ་ནོག། ནད་པ་41་རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཀོ་བིཌ་ཀེར་སེན་ཊར་རི་ནང་ང་ནད་པ་23་མ་སྨན་དཔྱད་འགྲུལ་ལིན་ཡོད་དེ་ནོག། ཡང་ཕེ་སི་ལི་ཊི་ཨའི་སོ་ལེ་ཤན་ལ་ནད་པ་15་བོར་ཏེ་ཡོད་དེ་ནོག། ཀོ་བིཌ་ནད་ཡམས་འགོག་ཐབས་དང་འབྲེལ་ཏེ་གཞུང་ངི་ཕྱོགས་ནེ་ལས་སེལ་གུན་ནང་ཆད་མེད་ལ་སྲུལ་ལིན་ཡོད་དེ་ནོག། མདང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་2230་ཁ་ལ་ཙེ་ཅེག་པོསྚ་ཊི་ཀ་མི་ཟླ་128་དང་འུ་ཤི་ཅེག་པོསྚ་ཊི་ཀ་མི་ཟླ་275་སི་ཀྲི་ནིང་བཅོས་ཏེ་ནོག། ཡང་ཀོ་བིཌ་ཝེག་སི་ནེ་ཤན་ལས་འགུལ་ལི་ནང་ལོགས་ཀ་དག་ས་ཚུགས་པ་དགུང་ལོ་45་ནེ་59་འི་བར་རི་ཁྲོམ་མི་གླེ་ནེ་བརྒྱ་ཐོག་ནེ་83་དང་བཅུ་ཟུར་ཀླད་ཀོར་གསུམ་དང་ཀར་གིལ་ནེ་བརྒྱ་ཐོག་ནེ་78་དང་བཅུ་ཟུར་དྲུག་གཉིས་གུན་ལ་ཀོ་བིཌ་ཝེག་སིན་ནི་ཌོས་གཉིས་པ་བཏང་ཚར་ཏེ་ནོག། ཡང་རང་ལོ་18་ནེ་44འི་བར་རི་ཁྲོམ་མི་གླེ་ནེ་བརྒྱ་ཐོག་ནེ་1་དང་བཅུ་ཟུར་དགུ་དྲུག་ཡང་ཀར་གིལ་ནེ་བརྒྱ་ཐོག་ནེ་1་དང་བཅུ་ཟུར་བདུན་བརྒྱད་གུན་ལ་ཀོ་བིཌ་ཝེག་སིན་ནི་ཌོས་གཉིས་པ་བཏང་ཚར་ཏེ་ནོག། ཡང་གླེ་ནེ་ཕན་ཅེས་ཅན་ཨ་མ་བརྒྱད་དང་ཀར་གིལ་ནེ་ཨ་མ་བཞི་ཡ་མདང་ཀོ་བིཌ་ཝེག་སིན་ནི་ཌོས་དང་པོ་བཏང་ཅེས་དང་མཉམ་པོ་ཕན་ཅེས་ཅན་ཨ་མ་གླེ་ནེ་བརྒྱ་ཐོག་ནེ་40་དང་བཅུ་ཟུར་ཀླད་ཀོར་བརྒྱད་དང་ཀར་གིལ་ནེ་བརྒྱ་ཐོག་ནེ་56་དང་བཅུ་ཟུར་བརྒྱད་གསུམ་གུན་ལ་ཀོ་བིཌ་ཝེག་སིན་ནི་ཌོས་དང་པོ་བཏང་སྟེ་ནོག། ཀ་ས་ཏ་ཡི་ཀ་པར་སེང་ཆུང་ཅིག་བོར་ཨིན། མེ་ག་སླེབས་སེ་ནེ་ང་ཏང་གཉིས་ཀ་ད། བདེ་མོ་ད་ཅི་ཡང་འདུག་པ་ག་རེ། ཁྱིམ་ས་གུན་ང་ཏི་ལག་ག་ཁྱོང་ན་ད། ཡ་ནོ་ནོ། ད་བཟོ་སེ་སྟིང་ན་ཤུ་གུ་ང་ཅི་ལག་ག་ཁྱོང་ཧེ། ཧའི། ད་ཁོ་ཚོ་པོ་སྟོ་སང་ཡ། ཐད་ས་རན་ས་ཕན་ཆད་ང་ཏང་གཉིས་ཀ་བོར་རེ་ནང་། ཁོར་ཡུག་གི་ཅང་ཚ་ན་འདུག་མི་ནུག། མདང་དེ་རིང་ད་ཀྲུ་རེ་སང་མང་པོ་སླེབས་ཨིན་འདུག་ཡ། སླེབས་ཨིན་འདུག་གོ་ན། ཨིན་ད་ཨིན་ན་ཀྲུ་རེས་པ་ཁ་ཅིག་ཨིན་པ་ཡ། ཁྱིམ་ས་སྐང་འགྲུལ་ལེད། མགྱོགས་ཧེ། ཁ་ཅིག་ད་བསམ་པ་ཅན་འགྲིག་ཡང་འདུག། ཁྱིམ་ས་ང་ཏི་ལག་ཁྱོང་ལེ་རེ། འདུག་ད་ཅི་ག་ཏོ་བསམ་པ་ཅན། ཁོར་ཡུག་གཙང་མ་བོར་ར་མཛད། ཁྱིམ་ས་ཁྱིམ་སའི་སྣོད་དེ་ནང་ང་ཕང་ང་མཛད། ལམ་ཡ་རི་ཨ་ཁེར་ལ་དུག་སེ་རོགས་པ་ཁན་ལ་ངི་ས་ལམ། ག་སུ་ཀ་སྟྲོག་ཕྱོགས་པ་སེ་ཨི་ཟད་ཡ་རི་ཞགས་ངི་ས་ལམ། སྟྲོག་ཁོ་རི་ཏང་སེ་ན་ཞག་སང་། ཏ་སུ་ཀ་སི་ཡ་རི་ལ་ལ། ངས་ཁོ་རེ་ཁོའི་ཁག་ཟེར་རེད། རོགས་ཡ་རི་བེད་ཁོའི་ཕི་ལ། ནམ་ན་ཁྲིམས་སི་ཡ་ནམ་ཟ་ནམ་ཟི་ཅི་ཁོ་རང་ཡོད་ན་སྤེ་ར། ཡོད་ལུས་སེ་རས་ལམ་པོ་གྱེན་ལ་ཕུར་ཅུག་གིན་ཡ་རི་ལ་ལ། རྒྱང་མཐོང་ཁང་གླེའི་ལས་བྱེད་པ་གུན་ནི་མདང་རང་དབང་དགའ་སྟོན་རྩི་ཡ་མཛད་དུས་སྟེ་ཤན་ཨིན་ཇི་ནི་ཡར་པང་ཀཇ་བུ་ཊི་ཡེ་ཡུལ་ལི་མདོག་གསུམ་ཕྱག་དར་སྤར་ར་མཛད་དེ་རང་དབང་དགའ་སྟོན་75པ་རྩི་ཡ་མཛད་དོག། མདང་གོ་མ་རང་ཀར་གིལ་རྫོང་ངི་ཌིས་ཊིག་ཀོརཊ་ཀོམ་པླེགས་སི་ནང་ང་རང་དབང་དགའ་སྟོན་རྩི་ཡ་མཛད་དེ་རྒྱ་གར་རི་མདོག་གསུམ་ཕྱག་དར་Principal District and Session Judge མོ་ཧམ་མད་ར་ཧྥིག་གིས་སྤར་ར་མཛད་དེ་ནོག། རང་དབང་དགའ་སྟོན་75པའི་སྐབས་ས་སྤོ་ལའི་ནང་ང་ས་སྤོ་ལའི་ཏེ་སིལ་དར་སེ་ཊལ་མེན་ཊ་བསོད་ནམས་ཕུན་ཚོགས་དང་ལི་ཀིར་རི་ནང་ང་ས་སྤོ་ལའི་ཏེ་སིལ་དར་རྣམ་རྒྱལ་དབང་མོ་གུན་ནི་ཡུལ་ལི་མདོག་གསུམ་ཕྱག་དར་སྤར་ར་མཛད་དོག། ཆུ་མ་ཐང་རྫོང་ཁག་གི་ནང་ང་རང་དབང་དགའ་སྟོན་75པ་ཆུ་མ་ཐང་ངི་བི་ཌི་ཨོ་ཡི་མདོག་གསུམ་ཕྱག་དར་སྤར་ཅེས་དང་མཉམ་པོ་འགོ་འཛུགས་སོང་སྟེ་ནོག། ཏེ་ན་ཙོགས་ལ་བོད་མཁར་བུའི་ནང་ང་ས་གནས་སི་སྤྱི་འཐུས་སི་མདོག་གསུམ་ཕྱག་དར་སྤར་ར་མཛད་དེ་རང་དབང་དགའ་སྟོན་རྩི་ཡ་མཛད་དོག། ཨི་ཏུས་བོད་མཁར་བུའི་མངའ་སྡེའི་དབུ་སྐྱོང་དང་འཐུས་མི་གུན་ནང་ཐུགས་ས་མཛད་དོག། ཏེ་ན་ཙོགས་ལ་མདང་སྤི་ཏུག་གི་ཕྲུ་གུའི་ལྡུམ་རའི་ཀ་ཕི་ཟི་ཤན་སྤེ་ཤ་ལིསྟ་ཌོག་ཊར་ཚེ་རིང་ནོར་བུའི་ཡུལ་ལི་མདོག་གསུམ་ཕྱག་དར་སྤར་ཅེས་དང་མཉམ་པོ་རང་དབང་དགའ་སྟོན་75པ་རྩི་ཡ་མཛད་དོག། ཨི་ན་ཙོགས་ལ་ལ་མ་ཡུ་རི་འཛིན་གྲྭ་10པའི་སློབ་གྲྭ་ཁང་ངི་ཀ་སྐུ་མགྲོན་གཙོ་བོ་མངའ་སྡེའི་དབུ་སྐྱོང་བཀྲ་ཤིས་ནོར་བུའི་མདོག་གསུམ་ཕྱག་དར་སྤར་ར་མཛད་དོག། ཀར་གིལ་ལི་ཡོར་བལ་ཏག་གི་འཛིན་གྲྭ་10པའི་སློབ་གྲྭ་ཁང་ངི་ཀ་སློབ་སྤྱི་འཇིགས་མེད་རྡོ་རྗེ་ཡུལ་ལི་མདོག་གསུམ་ཕྱག་དར་སྤར་ར་མཛད་དོག། དྲ་སི་ཌིག་རི་ཀོ་ལེཇ་ཀ་སློབ་སྤྱི་ཨམ་ཇད་ཨ་ལི་མདོག་གསུམ་ཕྱག་དར་སྤར་ཅེས་དང་ཏུར་ཏུག་གི་འཛིན་གྲྭ་12པའི་སློབ་གྲྭ་ཁང་ངི་ཀ་ནེབ་ཏེ་སིལ་དར་གུ་ལམ་ར་སུལ་ལོ་ནི་མདོག་གསུམ་ཕྱག་དར་སྤར་ཅེས་དང་མཉམ་པོ་རང་དབང་དགའ་སྟོན་75པ་རྩི་ཡ་མཛད་དོག། ཡང་སྤི་ཏུག་ཕར་ཀའི་འཛིན་གྲྭ་8པའི་སློབ་གྲྭ་ཁང་ངི་དང་འབྲུག་པདྨ་དཀར་པོ་སློབ་གྲྭ་ཁང་གུན་ནི་ནང་ང་མདོག་གསུམ་ཕྱག་དར་སྤར་ཏེ་ཡུལ་ལི་རྒྱལ་གླུ་ལེན་ཏེ་རང་དབང་དགའ་སྟོན་75པ་རྩིས་ཏེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ཟུར་པ་རིག་འཛིན་དཔལ་འབར་རི་ཊུ་ཝིཊ་མཛད་དེ་ལ་དྭགས་སི་ཕི་ཡ་ལ་དྭགས་སི་ཤེས་རིག་ལམ་ལུགས་སྲོལ་ས་ཆ་དང་རང་བཞིན་ནི་འབྱུང་ཁུངས་གུན་དང་མི་གྲངས་བརྒྱ་ཐོག་ནེ་98པོ་ཊྲའི་བལ་ཨིན་ཁན་བོའི་དོན་ནི་ཀ་ལ་དྭགས་ལ་སིགས་ཤེ་ཌིའུལ་ཐོབ་དགོས་ཤེས་ཨིན་ནོག་མོལ་ཏོག། ལ་དྭགས་པུ་ལིས་སི་ཉེས་ཐོབ་ཧི་མ་ཅལ་པར་དེཤ་པ་མི་རིགས་ཀྱི་ཀ་ནེ་ར་བཟི་ཅེས་སི་ཅ་ལག་ཅ་རས་བཟུམས་ཏེ་ཨིན་ནོག། ཡང་འགལ་ཁན་མི་གུན་ནི་རྒྱབ་འགལ་ལ་FIR་བཅུགས་ཏེ་རྩད་གཅོད་བཏང་ཨིན་ཡོད་དེ་ནོག། दीगर तीन साथियों को जो है वो हमने चरस के साथ पकड़ा, शेनम कम्युनिटी हॉल के बगल में। तो उनके पास से हमें 1 किलो 890 ग्राम जो है वो, जिसकी तादाद जो है वो काफ़ी है, कमर्शियल क्वांटिटी में आती। ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་རི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཀ་དམག་མི་ཟུར་པ་གུན་ནི་ཌི་ཕེན་སི་སེ་ཀུ་རི་ཊི་ཀོར་རི་ནང་ང་སི་པོའི་ཇེ་ནེ་རལ་ཌིའུ་ཊི་ཕི་ཡ་སྔོན་ལ་སྙན་ཞུ་ཕུལ་ཏེ་ཡོད་དེ་དམག་མི་ཟུར་པ་གུན་ཨོ་གསྟ་ཏི་ཚེས་17ནི་ཞག་ག་ཌོ་ཀུ་མེན་ཊེ་ཤན་སི་ཀི་རི་ནིང་ཕི་ཡ་རང་རང་ངི་ཌིས་ཅཱརཇ་བུག་ཨེགས་ཊེན་ཌེཌ་ AGI སར་ཊི་ཕི་ཀེཊ་སི་ཝིལ་དང་དམག་མིའི་ཡོན་ཏན་ནི་ལག་ཁྱེར་ཨ་དྷར་ཀཱརཌ་པེན་ཀཱརཌ་སེ་ཝིང་ཨེ་ཀའུནཊ་མོ་བཱའིལ་ནམ་བར་དང་པཱས་པོརཊ་སའིཛ་འདྲ་པར་12བསྣམས་ཏེ་ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་ལ་སྐྱོད་དགོས་ཏེ་ནོག། རེ་ལྟོས་པ་གུན་ནི་རང་ལོའི་ཚད་ཐོ་རེ་ཚུགས་པ་ལོ་46ལོན་ཁན་དང་དམག་མིའི་ནང་ནེ་ཟུར་ལ་བིང་སྟེ་ལོ་2 སི་ནང་ལོགས་ཀ་ཡོང་དགོས་ཏེ་ནོག། དུར་བུག་གི་ནང་ང་སྟན་ཇི་ཅན་ནི་གཙང་སྦྲའི་ལས་འགུལ་ཞིག་གི་གྲ་སྒྲིག་མཛད་ཏོག། ཀ་བོའི་ནང་ང་དུར་བུག་གི་SDM་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་ཏོག། ཨི་སྐབས་མངའ་སྡེའི་དབུ་སྐྱོང་དང་འཐུས་མི་གུན་ཡུལ་ལི་འགོ་པ་རང་རོགས་ཚོགས་པའི་འཐུས་མི་གུན་སློབ་གྲྭ་ཁང་ངི་ལས་བྱེད་པ་དང་སློབ་ཕྲུག་གུན་དང་ཚོང་ཁང་ངི་བདག་པོ་གུན་ནི་ཁག་ལེན་ཏོག། ཨི་སྐབས་ཁ་ཧྲིས་དང་གླབས་གུན་གོས་ཏེ་སལ་ཏེ་ནོག། རྒྱ་གར་དང་པ་ཀི་སི་ཐན་ནི་བར་ལ་1971གི་ནང་ང་དམག་འཐབ་སི་རིང་ལ་རྒྱ་གར་ལ་རྒྱལ་ཁ་ཐོབ་ཁན་བོའི་རྩིས་པའི་ནང་ང་སི་ཡ་ཅན་བྲི་གེ་ཌི་ཕྱོགས་ནེ་སི་ཡ་ཅན་པི་རི་མི་ཡར་ལིག་གི་ནང་ང་T20་ཀི་རི་ཀེཊ་འགྲན་བསྡུར་ཞིག་གི་གྲ་སྒྲིག་མཛད་ཏོག། ཇུ་ལའི་ཟླའི་ཚེས་10ནེ་15ཚུགས་པ་འགྲུལ་ཁན་ནི་ཀི་རི་ཀེཊ་ཊུར་ན་མེན་ཊི་ནང་ང་བསྡོམས་ཊིམ་བརྒྱད་དེ་ཁག་ལེན་ཏེ་རྟིང་མཇུག་གི་འགྲན་བསྡུར་རི་ནང་ང་པ་ན་མི་གི་ཊིམ་མི་ཏུར་ཏུག་གི་ཊིམ་མ་ཕམ་བཀལ་ཏེ་སི་ཡ་ཅན་པི་རི་མི་ཡར་ལིག་གི་ཊོ་ཕི་པ་ན་མི་གི་ཊིམ་མི་ལེན་ཏེ་ནོག། ཨི་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།